ମାଇ ଗୋ। ହଁ। ତାହେଲେ କହେବ ତ? କୁହ ତ। ପାନ ତ, ପାନ ତ, ପାନ ତ, ପାନ ମାଇ, ଦେଖ ଗୋ ବଙ୍ଗାଳୀ ପାନ ଗୋ ମାଇ, ଦେଖ ତ ବଙ୍ଗାଳୀ ପାନ। ରାଧେ ରାଧେ। ପାନ ତ, ପାନ ତ, ପାନ ତ ମାଇ ଗୋ, ଦେଖ ବଙ୍ଗାଳୀ ପାନ ଗୋ ମାଇ, ଦେଖ ବଙ୍ଗାଳୀ ପାନ। ମାର୍ ବିଭାର୍ ଦିନେ ଛୁଆ ଜନମ, ମାର୍ ବିଭାର୍ ଦିନେ ଛୁଆ ଜନମ, ଛୁଆ ଜନମ। ସେ ଛୁଆର କାଁ କାଁ ନାମ, ସେ ଛୁଆ କାଁ କାଁ ନାମ ଗୋ ମାଇ କହବ ନ। ଏ ଛୁଆ କାଁ ନାଁ ଗୋ ମାଇ କହବ ନ। ପାନ ତ ପାନ। ପାନ ତ ପାନ। ବଙ୍ଗଳା ପାନ। ରାଧା, ମାର୍ ବିହା ଦିନେ ପୁଅ ଜନମ। ଗୀତାଞ୍ଜଳି ଛତ୍ରିଆ, ସେହି ନାଁରେ ସମସ୍ତଙ୍କୁ କଳାକାରମାନଙ୍କୁ ଶହେ ଶହେ କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ମାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ ଦେଖବାର। ମା ରଣହଣ୍ଡା ଦକ୍ଷିଣ କାଳୀ ଛଦର ଗୁଡେ ରଖିଥାନ୍ତି। ହରି ବୋଲ। ସମ୍ବଲପୁରୀ ଗାଇବା ପରେ। ସମ୍ବଲପୁରୀ ସୁରେ ସୁରେ ଯେନ୍ତା ବୁଝେଇଦେମା ଇହାଦେ ସମସ୍ତେ କ୍ଲିୟର ହେଇଯିବେ। ପାନ ତ ପାନ, ବଙ୍ଗଳା ପାନ, ମାର୍ ବିହା ଦିନେ ପୁଅ ଜନମ। ବୋଇଲେ କେନ୍ ମା ବିହା ହେଲା ଦିନେ ପୁଅକେ ଜନ୍ମ କରି କରି ବିହା ହେଇଥିଲା? ଏଇ କଥା ତ। ଏ ମା ରସରକେଲି ଗୋ, ଶୁଣ ଶୁଣ ସୁବ୍ୟଜନ ଦେଇ କରି ମନ ହୋ, ଦେଇ କରି ମନ। ରାମାୟଣ ରସ କଥା କର ହେ ଶ୍ରବଣ। ହଁ, ହଁ। ଏ ଶୁଣ ଶୁଣ ସୁବ୍ୟଜନ ଦେଇ କରି ମନ। ରାମାୟଣ ରସ କଥା କର ହେ ଶ୍ରବଣ। ଶୁଣୁଥିବେ ସତେ ସଭାର ଜନ। ଶୁଣୁଥିବେ ସତେ ସଭାର ଜନ। ଦେଇ କରି ମନ କାଏ ରସରକେଲି। ଦେଇ କରି ମନ କାଏ ରସରକେଲି। ଆଗୋ ରସରକେଲି ଗୋ, ବେଙ୍ଗରୁ ଏକ ଦେଖ କନ୍ୟା ହେଲେ ଜନ୍ମ ହୋ, ଜନ୍ମ। ବେଙ୍ଗବତୀ ନଣନ୍ଦେ ଦେଖ ତାର ନାମ। ବାଲିଙ୍କର 9 ମାସ ଗର୍ଭ ହେଲେ। ରାବଣ ଦେଖି ତାକୁ ଲୋଭ କରିଥିଲେ। ଆରେ ଏଥୁ ଅନ୍ତେ ଯାହା ହେଲା ସୁଜନ, ଏଥୁ ଅନ୍ତେ ଯାହା ହେଲା ସୁଜନ, ଦେଇ କରି ମନ କାଏ ରସରକେଲି। ଶୁଣ ଦେଇ ମନ କାଏ ରସରକେଲି। ତ୍ରେତୟା ଯୁଗରେ ମନ୍ଦର ଏବଂ ଓଦର ଦୁଇ ଭାଇଙ୍କର ହଁ, ହଁ। ଗୋଟେ ଆଶ୍ରମ ଥିଲା। ହଏ ଗୋ। ଆଉ ସେଇ ଆଶ୍ରମରେ ବହୁତ ଗୁଡେ ଗାଈ ଥିଲେ। ହଁ, ହଁ। ଜିତେନ ମାଝୀ ନାମରେ 100 କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ଏକବାର ହରି ହରି ବୋଲ। ତ ସେଇ ଆଶ୍ରମରେ ଦୁଇ ଭାଇ ଆନନ୍ଦିତ ମନରେ ରହୁଥିଲେ। ହଁ, ହଁ। ଆଉ କ୍ଷୀର ଖାଉଥିଲେ ସେମାନେ। ହଁ। ତ ଦିନେକର ଘଟଣା କାଣା ହେଲା? କାଣା ହେଲା ଗୋ? ସ୍ୱର୍ଗପୁରେ ଇନ୍ଦ୍ର ରାଜା, ହଁ, ତକ୍ଷକ ନାଗକୁ ପଠାଲେ, ଆଉ ସେ ଋଷିଙ୍କର କ୍ଷୀରରେ ବିଷ ମିଶେଇ ଦିଅ କହିଲେ। ହଁ, ହଁ। ତ ସେଇ ବିଷ ଖାଇକି ଋଷିଙ୍କର ମୃତ୍ୟୁ ହେଇଯିବା। ତ ଇ ଜାଗାରେ ଗୋଟେ ବେଙ୍ଗ ଛୁଆଟା ଦେଖୁଥାଏ ଯେ ଋଷିଙ୍କର କ୍ଷୀରରେ ବିଷ ମିଶେଇ ଦେଇଛି ତକ୍ଷକ ନାଗ। ହଁ, ହଁ। ଯଦି ଏଇ କଥା ଯଦି ମୁଇଁ ଋଷିଙ୍କୁ ନେଇ କହିବି ବୋଇଲେ ମୁଇଁ ପାପର ଭାଗିଦାର ମୁଇଁ ହେବି। ମୋ ଜୀବନ ପଛେ ନର୍କେ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ତ ସେ ବେଙ୍ଗ ଛୁଆଟା ଡେଗି କରି ତାର ମୃତ୍ୟୁ ହେଇଯାଇଛି। ହଁ, ହଁ। ଆଉ ଋଷିଙ୍କର ଅଭିଶାପ ପରେ ଝିଅ ରୂପରେ ଜନ୍ମ। ନନିଲା। ତ ବେଙ୍ଗବତୀ ବାଲିବୀରଙ୍କର ଅରସରୁ 9 ମାସ ଗର୍ଭବତୀ ହେଇଥାଏ। ହଁ, ହଁ। ତ ବେଙ୍ଗବତୀ ରୂପ ଯୌବନ ଦେଖିକରି ରାବଣ ସହି ନାଇଁ ପାରିକି ରତିଦାନ ମାଗିଥାଏ। ହଏ ତ। ତ ଯେନ୍ ଦିନ ବାଲିବୀରଙ୍କର ସହିତ ବେଙ୍ଗବତୀ ବିବାହ ହେବାର ଥିଲା, ସେ ଦିନ କାଣା ହେଲା? ଆଗୋ ରସର କେଲି ଗୋ, ଇ ବାଲିଙ୍କର ରୂପ ଧଇ, ସେ ଦୁଷ୍ଟ ରାବଣ ହୋ, ସେ ଦୁଷ୍ଟ ରାବଣ। ବାଲିଙ୍କର ରୂପ ଧରି ସେ ଦୁଷ୍ଟ ରାବଣ। ଆରେ ବେଙ୍ଗବତୀ ପୁରେ ଦେଖ କରିଲା ଗମନ। ବାଲିଙ୍କର ରୂପ ଧରି ସେ ଦୁଷ୍ଟ ରାବଣ। ବେଙ୍ଗବତୀ ପୁରେ ଦେଖ କରିଲା ଗମନ। ହେତୁ ଅନ୍ତେ ଯାହା ହେଲା ସୁଜନ, ହେତୁ ଅନ୍ତେ ଯାହା ହେଲା ସୁଜନ, ଶୁଣ ଦେଇ ମନ କାହିଁ ରସର କେଲି ଗୋ, ଏ ଶୁଣ ଦେଇ ମନ କାହିଁ ରସର କେଲି ଗୋ। ହଇ କି ବାପ ଧନ ମୋହର କଲା କାହ୍ନୁ। ହଇ କି ରାଧା ମାଇ ଗୋ, ରାଧା ମାଇ। ଯେନ୍ ଦିନ ବାଲିବୀର ବେଙ୍ଗବତୀ ସଙ୍ଗେ ବିବାହ ହେବାର ଥିଲା, ସେ ଦିନ ରାବଣ କାଣା କଲା? କାଣା କଲା? ବାଲିଙ୍କର ଅବତାର ଧାରଣ କରି କରି। ହଇ ଗୋ। ହଁ, ହଁ। ବର୍ଷା ସୁନା ନାମରେ ମା ଜଣେ ସମସ୍ତଙ୍କର କଳାରେ କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ ଏକବାର। ହରି ହରି ବୋଲ, ମାଙ୍କର ଦୁଃଖ ଯେ ସୁଖ ହୋ ବଳମ ଦେଖ ବାର। ଉପେନ୍ଦ୍ର ଏବଂ ଉଷାବତୀ ନାମରେ ଫୁଲ ମାଳା ସହିତ କିଛି ଟଙ୍କା ଭାରତ ମୁଦ୍ରା ପ୍ରଦାନ କରିଛନ୍ତି ଏକବାର। ହରି ହରି ବୋଲ। ତ ବାଲିବୀର ଯେନ୍ ଦିନ ବେଙ୍ଗବତୀକୁ ବିବାହ ହେବା ବୋଲିକରି ଆସିଥିଲେ, ହଁ, ହଁ। ତ ସେଇ ଦିନ ରାବଣ କାଣା କଲା? କାଣା କଲା? ବାଲିଙ୍କର ରୂପ ଧାରଣ କରି କରି ବେଙ୍ଗବତୀ ପୁରକେ ଯାଇଛେ। ବରାତି। ତ ଇଟା ହଉଛେ ବେଙ୍ଗବତୀ। ଆଉ ତୁମେ ରାବଣ ବାଲିଙ୍କର ଅବତାର ଧାରଣ କରି କରି ଆସିଛ। ଆଉ ମୁଇଁ ହଉଛେ ରାବଣ। ତ ବାଲିବୀର କହୁଛେ ବେଙ୍ଗବତୀକେ ମୁଇଁ ନେବି, ମୁଇଁ ନେବି। ଯେନ୍ତା ବେଙ୍ଗବତୀକୁ ଘିଚା ଟଣା କରୁଛନ୍ ବାଲିବୀର ଏବଂ ରାବଣ, ସେଇ ସମୟରେ ବେଙ୍ଗବତୀ ଦୁଇ ଫାଳ ହେଇକରି ଚିରି ହେଇଗଲେ। ତ ଯେତେବେଳେ ଦୁଇ ଭାଗରେ ବିଭକ୍ତ ହେଇଯାଇଛନ୍, ତାଙ୍କର ଗର୍ଭରେ ଗୋଟେ ଛୁଆଟେ ଜନ୍ମ। ବାଲିଙ୍କର ବ୍ରହ୍ମରୁ ବେଙ୍ଗବତୀଙ୍କର ଗର୍ଭରୁ। ତ ଦୁଇ ଅଙ୍ଗରୁ ଜନ୍ମ ହେଇଥିଲା ବୋଲିକରି ତାଙ୍କର ନାମ ହଉଛେ ଅଙ୍ଗଦ। ବାଲିଙ୍କର ପୁଅ ଅଙ୍ଗଦ ଜନ୍ମ ହେଇଥିଲେ। ପାନ ତ ପାନ, ବଙ୍ଗଳା ପାନ, ମାର୍ ବିହା ଦିନେ ପୁଅ ଜନ୍ମ। ତାଙ୍କର ମା ବେଙ୍ଗବତୀ ଯେନ୍ ଦିନ ବାଲିବୀରକୁ ବିହା ହେବାର ଥିଲା, ହଁ, ହଁ। ସେଦିନେ ଅଙ୍ଗଦ ଜନ୍ମ ହେଇଥିଲେ। ଅଙ୍ଗଦ ଜନ୍ମ। ତ ଦୁଇ ଫାଳ ଯେତେବେଳେ ଚିରି ହେଇଯାଇଛନ୍ ବେଙ୍ଗବତୀ, ସ୍ୱୟଂ ବ୍ରହ୍ମଦେବ ଆସିକରି ତାଙ୍କୁ ଆଶୀର୍ବାଦ କଲେ ଆଉ ଜୀବନ ନ୍ୟାସ ଦେଲେ। ଗୁଟେ ଭାଗରୁ ଜନ୍ମ ହେଲେ ତାରା ଦେବୀ, ତାରା ଦେବୀ। ବାଲିବୀରଙ୍କର ପାଟରାଣୀ ହେଲେ। ହଁ, ହଁ। ଆଉ ଗୁଟେ ଭାଗରୁ ଜନ୍ମ ହେଲେ ମନ୍ଦୋଦରୀ, ରାବଣଙ୍କର ପାଟରାଣୀ ହେଲେ। ହଁ, ହଁ। ଏହି ପ୍ରକାରେ ମାର୍ ବିହା ଦିନ ପୁଅ ଜନ୍ମ ହେଇଛେ। ଯେ ମାଇ ଗୋ, ଏବେ ମା ରସର କେଲି ଗୋ, ଇ ରାମାୟଣ କଥା ଏ ତ କର ହେ ଶ୍ରବଣ ହୋ, କର ହେ ଶ୍ରବଣ। ରାମାୟଣ ରସ କଥା କର ହେ ଶ୍ରବଣ। ଆର୍ ଭୁଲ ଥିଲେ କ୍ଷମା କର ହେ ସଭାର ଜନ। ରାମାୟଣ ରସ କଥା କର ହେ ଶ୍ରବଣ। ଭୁଲ ଥିଲେ କ୍ଷମା କର ହେ ସଭାର ଜନ। ଯାହା ଜାଣିଥିଲି କହିଦେଲି ମୁଇଁ, ଯାହା ଜାଣିଥିଲି କହିଦେଲି ମୁଇଁ, ଭୁଲ ଥିଲେ କ୍ଷମା କର ରସର କେଲି ଗୋ, ଭୁଲ ଥିଲେ କ୍ଷମା କର ରସର କେଲି ଗୋ। ଏହି ପ୍ରକାରେ ପିଲା ରାମାୟଣ ଗ୍ରନ୍ଥରେ ଲେଖା ହେଲା। ଆଗୋ ଶୁଣି ରାଧିକା ହୋଇଲେ ମନ ମଦନ ଆରତି ନନ୍ଦ ନନ୍ଦନ। ତାକେ କବାଟକୁ ମାଇ ଦେଲା ଆତେ। ଫିଟିଲା ଅରଗଲା ଖଞ୍ଜା ସହିତେ। ହଉରେ! ଆହା, ଶ୍ୟାମ ଭିତରକୁ ଗଲେ। ଉଠ ରାଈ ବୋଲି ବେଣୀ ଭୁଜ ତୁଲି ନାରାୟଣ, ନାରାୟଣ, ନାରାୟଣ। ଯାଇ ପଲଙ୍କ ଉପରେ ବସିଲେ ନାରାୟଣ।